ଇଥିରେ ନି, ହେଥିରେ। ଏ ପିଲା, ଇଟା ବି ଥୁଇଦେ, ହେଟା ବି ଥୁଇଦେ, ହାତେ ବଜା। ବାବୁରେ, ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ତୋର ମୋର ଲଭ୍ ହେଲା କେମନ୍ତେ, ହେଲା କେମନ୍ତେ, ହେଲା କେମନ୍ତେ? ତୋର ମୋର ବିହା ଗୋ ହେଲା କେମନ୍ତେ, ହେଲା କେମନ୍ତେ, ହେଲା କେମନ୍ତେ? ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ସଖା, ଆମେ ଏନ୍ତା କଥାଟେ ପଚରାମା ଯେ ସିଓର ସୋର କବେ। ଆଗୋ ତୁମେ କେନେ ଥିଲ ମାଇ, କେନାଡୁ ମୁଇଁ ଆଲି ଧାଇଁ ଗୋ, କେନାଡୁ ମୁଇଁ ଆଲି ଧାଇଁ। ଏ ତୁମେ କେନେ ଥିଲ ମାଇ, କେନାଡୁ ମୁଇଁ ଆଲି ଧାଇଁ ଗୋ, କେନାଡୁ ମୁଇଁ ଆଲି ଧାଇଁ। ତୋର ମୋର ବିହା ଗୋ ହେଲା କେମନ୍ତେ, ହେଲା କେମନ୍ତେ ଗୋ, ହେଲା କେମନ୍ତେ? ତୋର ମୋର ବିହା ଗୋ ହେଲା କେମନ୍ତେ, ହେଲା କେମନ୍ତେ ଗୋ, ହେଲା କେମନ୍ତେ? ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ସଖା, ଆର୍ ଗୁଟେ କଥା, କାଣା ହେଇଛେ ଜାନଛୁ କେଁ? ଆମର ଛୁଆ ଦିନର ବିହାର କଥାରେ ପଚରାମା, ନାଇଁ କିନି? ହଁ, ହଁ। ଆଗୋ କେଶଲା ବିଦା ମାଗିଲା, ଆର୍ ମଉଳା ଭାର କିଏ ନେଲା ଗୋ, କହ ମତେ ନବ ଛଇଲା। ଆଗୋ କିଏ ହେଇଥିଲା ବ୍ରାହ୍ମଣ, ହସ୍ତ କଲା ଆମର ବନ୍ଧନ ଗୋ, ହସ୍ତ କଲା ଆମର ବନ୍ଧନ। ବାବୁରେ, ଆଗୋ କିଏ ହେଇଥିଲା ବ୍ରାହ୍ମଣ, ହସ୍ତ କଲା ଆମର ବନ୍ଧନ ଗୋ, ହସ୍ତ କଲା ଆମର ବନ୍ଧନ। ଆରେ ଭୋଜି କାଣା ହେଲା କହିଦେ ମତେ, କହିଦେ ମତେ ଗୋ, କହିଦେ ମତେ। ଆରେ ଭୋଜି କାଣା ହେଲା କହିଦେ ମତେ, କହିଦେ ମତେ ଗୋ, କହିଦେ ମତେ। ଆରେ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ଆଗ ତୁମ ପାଖରୁ କେତେ ଜଣ ଗୋ, ଆମ୍ବ ପାଖରୁ କେତେ ଜଣ, ଆର୍ ବରାତି ଯାଇଥିନୁ ଗୋ ଧନ। ବାବୁ, ଆମେ ଯେତେବେଲେ ବିହା ହେଇଥିନୁ, ସଲା ବିଲା କେନ୍ ହେଇଥିଲା, ମଉଳା ଭାର କେନ୍ ହେଇଥିଲା, କିଏ ବ୍ରାହ୍ମଣ ହେଇଥିଲା? ଆରୁ ବିହା ଯେତେବେଲେ କଲା ବେଲକେ ଆମେ କେନ୍ ଦିଗକେ ମୁହଁ କରିଥିନୁ? ଆରେ ଯେତେବେଲେ ବିହା କଲା ବେଲକେ ବନ୍ଦାପନା ଯେନ୍ କରିଥିଲେ, କାଏଁ ଚାଉଲକେ ବନ୍ଦାପନା କରିଥିଲେ? ନାଇଁ କି ନି? ଆର୍ ଭୋଜି ଭାତି କାଣା ହେଇଥିଲା? ଭୋଜି ଭାତି ରାଧାକୃଷ୍ଣଙ୍କର ବିହାରେ କାଣା ହେଇଥିଲା? ଚାରପଟ ମେଲଛା କଟା ହେଇଥିଲା ଗୋ, କେନ୍ତା ଭୁକା ଗାଁ ଯେ ସବୁ ଯାଇଥିଲୁ ଆର୍ ଖାଇଲ। ଲାଜ ସରମ ନି ଲାଗବାର? ଲେଥାନ୍ତୁନ ଟିକେ ଦେଇନି ଜାନ ନା, ମେଲଛା ପରେ ମାରିଥିଲି। ବାବୁରେ, ସଖା, ଆର୍ ଗୁଟେ କଥା। ବେଦୀ କାଣାକେ ନିର୍ମାଣ ହେଇଥିଲା? ଆର୍ ବେଦୀ ଉପରେ କାଣା ଛୁଆଁ ହେଇଥିଲା? ଷ୍ଟାଣ୍ଡ ଲାଗିଥିଲା ଗୋ, ପାଇପ୍। ଷ୍ଟାଣ୍ଡ ନୁହେଁ ସେ। ଆଗ ତୁମ ପକ୍ଷରୁ କେତେ ଜଣ, ଆମ୍ଭ ପକ୍ଷରୁ କେତେ ଜଣ ଗୋ, ବରାତି ଦେଇଥିଲୁ ଗୋ ଧନ। ଆର୍ କିଏ କିଏ ସାକ୍ଷୀ କହିଦେ ମତେ ଗୋ, କହିଦେ ମତେ, କହିଦେ ମତେ। ଆରେ ଅଧମ ବିପିନ କହି, ଆଗ ଅଧମ ବିପିନ ଲେଖିଛ ଗୀତେ ଗୋ, ଲେଖିଛ ଗୀତେ, ଲେଖିଛ ଗୀତେ। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ସଖା, ଯଦି ଇ କଥା କହିଦେବେ, ଆମେ ବିଶ୍ୱାସ କର୍ମା ଏଇଟା ମୋର୍ ମାଇ ଘର ଘର ବୋଲିକରି, ନାଇଁ କିନି? ଆମେ ତ ଗୁଟେ ଗୁଟେ କରି ବୁଝେଇ ଦେଇ ଆଇଛୁଁ, ସବୁ ତ ଠିକ୍ ଭାବେ ବୁଝିଲେଇଛନ୍। ଇ କଥା କହିଦେବେ, କବାଟଟା ଖୋଲିବେ। ହେଲା, ନାଇଁ ଖୁଲ ଲୋ, ନାଇଁ ଓ କର ବୋଲେ ମାନସ। ମୁଇଁ କେତେବେଲେ କାଣା କହିଲି ଯେ? କେତେବେଲେ? ନାଇଁ ଗୋ, ଭଞ୍ଜା ମେ ନାଇଁ ନ ଘରେ ବୋଲୁଛ। ଏ ନନୀ, ଗୁଟେ ଆଜ୍ଞାଟେ ପଚରେଇଥିଲେ, ସେ ତାକର କଥା ଧରିକରି ମା ପରମ ମୁନସା ପିଲା ଖେଡୁ ମୂଷା, ତାକର କଥା ଧରିକରି ଆମକୁ ପଚରେ ଆଇଛନ୍। ଇ ରଙ୍ଗଲା ବାଲୁ ଛୁଆ ନୁହେଁ ଯେ କାର କଥା ଧରିକରି ମୁଇଁ ପଚରାମି, ହଁ। କି କାଣା କରମି? ମୋର୍ ଇଚ୍ଛା, ମୁଇଁ ଯେତେବେଲେ ମନଟା ଯେନ୍ତା ଲାଗଲା ସେନ୍ତା ପଚରାମି। ଆମର ଇଚ୍ଛା ଯେନ୍ ଆଡୁ କାଟୁ। ନନୀ ଲୋ, ତାହେଲେ କହିଦେମା ନାଇଁ କାଁ? ଚିନ୍ତା ନା କର, ମୁଇଁ ଅଛେଁ। ଡେନା ଦେଖ। ଡେନା, ଇଟା ଡେନା ବଡ଼ି। ତାହେଲେ କହିଦିଅ ନାଇଁ ଯେ, ମୁଇଁ ପଛେ କହେମି। କହ, ନାଇଁ ପାରଲେ ମୁଇଁ ସରକାମି ନ ପଛେ ନା। ମୁଇଁ ନାଇଁ ପାରେ, ଟିକେ କହିଦିଅ ନାଇଁ ଯେ। ଆଗ ବାବୁ, ପେଣ୍ଟିଂ ସାଲକେ ଆସ, କହିଦେମି। ବନେ କହୁଛ ଗୋ। ତାହେଲେ କହିଦେମା ନାଇଁ କାଁ? ଆମକୁ ପଚରାଇଛନ୍ ଯେ ଯେତେବେଲେ ରାଧା କୃଷ୍ଣଙ୍କର ବାଲ୍ୟ ବିବାହ ହେଇଥିଲା, ସେଟା ବିହା କିଏ କରିଥିଲା? ହାତ ଗଣ୍ଠି କିଏ? ର, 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 ର। ବିହା କରିଥିଲା, ପହଲା ମୂଲ ଛାଡ଼ିଦେଲ। ହଁ। ତୁମେ କେନ୍ ଜାଗାରେ ଥିଲ, ମୁଇଁ କେନ୍ ଜାଗାରେ ଥିନି, ଏ ଗୁଟେ ନେ ଭେଟ ପଡନା। ହଁ। ଆର୍ ସେନେ ଆମର ଲଭ୍ କେନ୍ତା କରି ହେଲା ଯେ ବିହା ହେଲା? ତାରପରେ ତମର ଆଡୁ କେତେ ଜଣ, ଆମର ଆଡୁ କେତେ ଜଣ? ଆରେଞ୍ଜ ମ୍ୟାରେଜ କି ଲଭ୍ ମ୍ୟାରେଜ? ଯେତେବେଲେ ମ୍ୟାରେଜ ହେଲା, କିଏ ବିହା କଲା? ସେନେ ବାହ୍ମଣ କିଏ ଥିଲା? ଭୋଜି କାଣା ରନ୍ଧା ହେଇଥିଲା? କେନ୍ ବାଦ୍ୟ ବାଜିଥିଲା? ହଲୋ ନନୀ, ହେଟା କହିଦିଅ। ଇଆଡ଼େ ତ ବଜା ବାଜୁଛେ। ଡିଜେ ବଜା ମାନେ ନାଇଁ ବାଜିବା? ଡିଜେ ବଜା, ଦୁଲଦୁଲି, ମେଲୋଡି, ଆର୍ ବି କେତେ ବଜା ବାଜୁଛେ। କହିଦିଅ, ହେନ୍ତା ହେଇଥିଲା ବଲ, ପଲାମା। କହିଦେମା ତାହେଲେ ନାଇଁ କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶେ ଝରବଲ ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ। ଖେଡୁ ମୂଷା ଗୋ। ତୁମେ ଜାନି ଜାନି କେତେ ତ ପଚାର। କେତେ ଗୁନ୍ଦଲେ ହଉଥିସୁ ଯେ, ମା ଗୋ, ସାଟିସ୍ଫାଇ ନାଇଁ ଲାଗ୍ସି ମତେ। ନାଇଁ, ନି ଲାଗବା। ମାମୁ ଗୋ, କହିଦଉଛେଁ ଗୋ ପିଲା, ଆମେ ବି ଭାବବୁଁ ଜାନିଛ କି ନାଇଁ? ବାବୁ ଘରକୁ କହିଦେଲେ ଜଲଦି ପଲାବେ। ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଆର୍ ଯମୁନା ଘାଟର ପାନି ଦିଶେ ଝରବଲ ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ନନୀଲ, ତୁମେ। ତମେ କେନେ ଥିଲ ଆର୍ ମୁଇଁ କେନେ ଥିଲି ଯେ ଭେଟ୍ ପଡଲା, ଆମର ଦୁହି ଲୋକର ଲଭ୍ ହେଲା, ଆର୍ ଆମେ ବିହା ହେଲା ବୋଲିକରି ପଚରିଛନ୍, କହିଦେମା ନାଇଁ କାଁ? ଆର୍ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଗୋ ଯମୁନାକେ ଗଲୁ ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ମୋର୍ ଗେହ୍ଲା ବିଭା କଲୁ ସର୍ବବାଳୀ। ଆର୍ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର, ନାଗର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଫିରି ଯନ ମୁରଲୀଧର ମାମୁଁ ଗୋ। ଯେତେବେଲେ ସେଇ ଅଷ୍ଟ ସଖୀଙ୍କର ସହିତ ଆମେ ଯାଇଥିଲୁ, ଖେଲି ଯାଇଥିଲୁ, ଆର୍ ସେ ଧୂଲି ବାଲିରେ ଆମେ କଣ୍ଢେଇ ବନିକରି ବିବାହ କରୁଥିଲୁ, ବାବୁ ଘରେ ପଳେଇ ଆଇଲେ ସେ କୁଞ୍ଜ ବନରୁ ଢଳି ଢଳି, ଆର୍ ଆମର ସେ ଧୂଲି ଘରକେ ଭାଙ୍ଗି ଦେଲେ। ଯେତେବେଲେ ଭାଙ୍ଗି ଦେଲେ କେନ୍ତା କଲେ ଜାନିଛ? ତ ଆମର ହାତକେ ବାନ୍ଧି ଦେଲୁ ତାଙ୍କର ହାତକେ। ତାପରେ କେନ୍ତା ହେଲା ଜାନିଛ? ନାରଦ ମୁନି ଆସିଲେ ଆର୍ ଆମକୁ ବିବାହ କଲେ। ଯେତେବେଲେ ବୁଝେଇ ସୁଝେଇ କରି ବିବାହ କଲେ, ସେ ମୁହଁ କେନେ ହେଇଥିଲା ରାଧା କୃଷ୍ଣଙ୍କର ବୋଲିକରି କହିଛନ୍ ବାବୁ ଘରେ। କାଁ ବୋଇଲ, କାଁ ବୋଇଲ, କେତେବେଲେ ହେଲ? କେତେବେଲେ ହେଲୁ? ତମେ ତ ଯମୁନାକେ ପାନ୍ ନେଇ ଯାଇଥିଲ। ମୁଇଁ ତ ସବୁବେଲେ ସାଙ୍ଗେ ଥିସି ଗା, ହେଟା କେନ୍ତା ପାସରି। ହେ ଧୂଲି ବାଲିଟା ବେଶୀ ଟାଇମ୍ ଲାଗବା କାଁ? ବାଲ୍ୟ ବିବାହ, ବାଲ୍ୟ ବୋଲନ୍ତି ଯେ ଧୂଲି କିମ୍ବା ବାଲି, ହେଟା ବେଶୀ ଟାଇମ୍ ଲାଗବା କାଁ ଲୋ ବନି, ସେଥିଲାଗି ମୁଇଁ କହୁଛେ। କାଣା ଜାନିଛ? କେନ୍ ଆଡ଼େ ମୁହଁ କରିଥିଲି ଯେ କହିଦେମା। ଆର୍ ଅନ୍ଦର ବେଦୀ ଉପରେ ବାବୁ ଗୋ ବସିଲା ପୂର୍ବ ମୁଖରେ। ଆର୍ ତହୁଁ ନାରଦ ଆସିଲେ, ମୋର୍ ଗେହ୍ଲା ତୋର ମୋର୍ ବିବାହ କଲେ। ଆର୍ ବନ୍ଦାଇଲେ ଧୂଲିର ଚାଉଲ ଗୋ ନାଗର, ନାଗର, ମୋର ନାଗର। ଆର୍ ବନ୍ଦାଇଲେ ଧୂଲିର ଚାଉଲ ଗୋ ନାଗର, ନାଗର, ମୋର ନାଗର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ଗୋ, ମୋ ଶ୍ୟାମ ଘନ ଗୋ, ତୁମେ ଫିରି ଯନ ମୁରଲୀଧର। ନନୀ ଲୋ, ସେନେ କାଣା ରନ୍ଧା ହେଇଥିଲା, ମଉଳା ଭାର୍ କିଏ ଆଣିଥିଲା, ଶଲା ବିଧା କିଏ ମାରିଥିଲା ବୋଲିକରି ପଚରିଛନ୍, କହିଦେମା ନାଇଁ କେଁ? ସତେ କହିଦେମା। ଆର୍ ଦହି ଦୁଗ୍ଧ ଛେନା ପନା, ବାବୁ ଗୋ କହିଥିଲା ଭୁଜି ଖାନା। ଆର୍ ହରିବଂଶ ଦେଖ ଯାଇ, ମୋର୍ ଗେହ୍ଲା ଲେଖା ଅଛେ ନନ୍ଦର କାହ୍ନା। ଆର୍ ବଟୁ ଆଣିଲେ ମଉଲା ଭାର ଗୋ ନାଗର, ନାଗର ମୋର ନାଗର। ଆର୍ ଶଳା ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ଆର୍ ଶଳା ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଫିରି ଯନ ମୁରଲୀଧର। ମୁଇଁ କେବେ ଖୁଜେଇ ନାଇଁ ହେବାର୍ କେ। ନନୀ ଲୋ, ତାର୍ ପରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା ରେ? କହିଦେମା ନାଇଁ କାଁ? ସେ ବେଦୀଟା ହଉଛେ ସାମନ୍ତର ବେଦୀ ଉପରେ ପୂର୍ବ ଆଡ଼େ ମୁହଁ କରି କରି ଥିଲୁ ଆମେ। ସେଟା ଧୂଲିର ଚାଉଳ ବନ୍ଧା ହେଇଥିଲା। ହଲୋ ନନୀ। ବୋଲେ ଧୂଲି ବାଲି ଥି ଗଲା ତମେ ହେଇଯାଉଛ ବୋଲ। କାଁ କରବ ଲୋ ଛୁଆ ବେଲଟା। ଏ ନନୀ, ବୀଣା ବାଦ୍ୟ ବାଜିଥିଲା। ସତେ କେଁ? ହଁ, ଆର୍ କେଡ଼େ ଭୋକା ଘର ଯେ ନାଇଁ କହନ, ଖାଇବାର୍ ଲାଗି ଯେତେ ପରେ ଆଇଥିଲେ ଯେ। ଗୁଟେ କଥା କରିଥିତ। କାଁ କରିଥିତୁ? କେଜିଏ ଆଲୁ ପକେଇ ଦେ, ତାର ତାମେ ଚାଉଲ ପକେଇ ଦେ। ପତ୍ର ତ କେତେ ମଟନ ଖାଲି ଦିଆ ହେଇଥିଲା ଏଇ ପତ୍ର। ଆଗୋ, ଖାଲ, କଲା ବୁକା ପରେ ପିଟିଥିଲ। 17ଟା କହିଦେମି କି ରାଧା କୃଷ୍ଣଙ୍କଟା କହିଦେମି? 17ଟା କହିଦେମି କେଁ? ହଏ। ତାକର ଘରେ ଯେନ୍ ମଟନ କରିଥିବେ, 2-3 କେଜି କରିଥିବେ, ଆର୍ ଆଲୁ 7-8 ପ୍ୟାକେଟ ପକେଇଥିବେ। ଖାଲି କହଁର ହଉଥାନ। ଆର୍ ଯେନ୍ ଦାଲ୍ ରାନ୍ଧିଛେ ତ ବେନ୍ ଛାଡ଼ିଦେଲେ ପହଁରିଥିବେ। ଆର୍ ଭାତ୍ ଯଦି ରାନ୍ଧିଥିଲେ କେନ୍ତା ଭାଇ ଜାନିଛ, କାନ୍ଥିକେ ମୁଠା କରି ମାରବା, କାନ୍ଥି ବି ଢସକି ଯିବା। ଇ ପିଲା ପରେ ହେଦିନୁ ଖାଇଲାର ଅଜୀର୍ଣ୍ଣ ହଉଛେ ଏବ୍ ତକ୍ ଯେ ବିଚରା ଖାଲି ହାଡ଼ ଖଣେ ଧୋଇଛେ ଦେଖୁଛ। କେନ୍ତା ହେବା? ରାଧା କୃଷ୍ଣ ବିହା ହେଲା ବେଲକେ କାଁ ଭୋଜି ଦେଇଥିଲ? ହେଟା ତ ଗୋ ପିଲା କହିଲି, ଆର୍ ଥରେ କହି ଦଉଛେଁ, ଯଦି ନାଇଁ ବୁଝି ପାରଲ ବଏଲେ। ହଁ। ହେନ୍ତା କେନ୍ତା ଆର୍ ପାରେ କହି ଦଉଛ? ଦହି ଦୁଗ୍ଧ ଛେନା ପଣା ହେଇଥିଲା, ଏସ୍ ଖାନା ବୋଲି ନାଇଁ କହି। ଏସ୍ ଖାନା ନାଇଁ, ସେ ଭୁଜି ଖାନା ହେଟା। ହେଟା ଦହି ଦୁଗ୍ଧ ଛେନା ପଣା। ଆଚ୍ଛା ହୋ, ଆଚ୍ଛା ହୋ, ଦହି ଦୁଗ୍ଧ ଛେନା ପଣା ଦେଇଥିଲ। ହଁ। ଠିକ କଥା। ହେଲେ ତୁମର ଆଡୁ କେତେ ଜଣ ଆଣି ଛାଡିଥିଲ, ଆମର ଆଡୁ ବରାତି କେତେ ଜଣ ଯାଇଥିଲୁ? ଦେଖୁଛ? ଆଗୋ, ହେଟା ନୁହେଁ ସେତି। ବାବୁ, ଛବିଳ ବର୍ଣ୍ଣବୋଧର ପରୀକ୍ଷା ମେଟ୍ରିକରେ ବୋର୍ଡରେ ପଡୁଛେ। ଗୁଟେ ଗୁଟେ ପିସ୍, ସେଟା କେନ୍ତା ସୋର ରଖିକି ଛୁଆମାନେ ଲେଖୁଛନ୍? ଇଟା ବି ଘୋଷନୁ ଡେଲି। ଇ ପିଲା ଭଏରା କଚ ହେଲେ ନ, ଆଗରୁ ତ ମୁଇଁ କହିଲି ଯେ ଅଷ୍ଟ ସଖୀ ସଙ୍ଗେ ଧରି ଆର୍ ଯାଇଥିଲୁ ଯମୁନାକେ ଖେଲି। ହେଟା ତ ଯାଇଥିଲୁ, ଆମେ ବରାତି କେତେ ଜଣ ଯାଇଥିଲୁ? ବରାତି ହେଟା ବି ତମର ଆଡୁ ଆଠ ଜଣ ଆଇଥିଲେ, ହଁ। ଆର୍ ଆମର ଆଡୁ ବି ଆଠ ଜଣ ଯାଇଥିଲେ। କହିଲ ହେଟା। ଆର୍ ସେ ଆଠ ଜଣ ହାତ ଗଣ୍ଠି ପକେଇଥିଲେ କିମ୍ବା ଫିଟେଇଥିଲେ, ତାପରେ ମଉଳା ଭାର ଆଣିଥିଲେ, ବଟୁ ମଉଳା ଭାର ଆଣିଥିଲେ, ଖେମା ଶଳା ବିଧା ମାରିଥିଲେ, ଦହି ଦୁଗ୍ଧ ଛେନା ପଣା ହୋଇଥିଲା ଭୁଜି ଖାନା। ତାପରେ ମୁଇଁ କହିଲି, ହରିବଂଶରେ ପ୍ରମାଣ ଅଛେ, ଆର୍ ଇଟା ଆମର ବିପିନ ଗୁରୁଙ୍କର ତାଙ୍କର ଲେଖା, ସେ ଗୁରୁଙ୍କୁ ମୋର ଶରଣାପନ୍ନ ହିସାବରେ ମୁଇଁ କହୁଛେ। ଆର୍ ଇ ବାବୁ ଘରକୁ ହେଲା ବୋଇଲେ, ଯୋ କହିଦେବ ଯେ ନହେଲେ ଗାଁଟା ଖୁଚା ମାରିକରି ଖେଦମା। ଯେ ଗୁଟେ କାମ କର, କହି ତ ଦେଲା କିଛି କଥା ନୁହେଁ ସେ। ଭଞ୍ଜା ବୋଲି ଏଦେ ଆକର୍ଷଣ କରିକି ନିଅ ଟିକେ ମତେ। ହେଟା ନାଇଁ ହେଇପାରେ। ନନୀ ଲୋ, ମତେ ବିଶ୍ୱାସ ନାଇଁ ଲାଗବାର ଜାନିଛ କି ନି? ପଚରାମା ତାହେଲେ ଗୁଟେ କଥାଟେ।